ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ ܚܕܥܣܝܪܝܐ ܝܘܠܦܢܝܐ، ܕܪܫܐ ܪܒܝܥܝܐ. ܡܐܟ ܕܕܪܫ ܠܢ ܓܘ ܦܣܘܩܐ ܩܕܡܝܐ، ܡܘܚܟܐ ܠܢ ܒܣ ܕܟܒܪܬܐ، ܡܘܚܟܐ ܠܢ ܒܣ ܕܡܘܒܠܢܘܬܐ، ܘܚܙܐ ܠܢ فرق ܒܝܢ ܡܘܒܠܢܘܬܐ ܟܫܝܪܬܐ ܘܠܐ ܟܫܝܪܬܐ ܡܢܕܝ ܝܠܗ، ܘܫܩܠ ܠܢ ܦܪܣܬܐ ܡܘܦܫܛܬܐ، ܫܩܠ ܠܢ ܦܪܣܬܐ ܥܒܪܩܢܝܐ ܐܝܘܢܝܐ ܘܦܪܣܬܐ أنواع ܐܚܪ̈ܢܐ ܡܢ ܦܪܣܬܐ، ܫܩܠ ܠܢ ܗܡ ܦܘܡܦܐ ܕصوديوم ܦܘܬܣܝܘܡ، ܘܐܡܝܪܢ ܟܠ ܚܕ ܡܢܝܗܝ ܡܢܕܝ ܝܠܗ ܫܘܠܐ ܕܝܗ، ܘܫܩܠ ܠܢ ܡܥܒܪܬܐ ܟܒܪܬܢܝܬܐ ܘܡܦܩܢܘܬܐ ܟܒܪܬܢܝܬܐ. ܓܘ ܦܣܘܩܐ ܬܪܝܢܐ ܡܚܟܚ ܒܣ ܕܒܢܝܢܐ ܒܗܪܝܐ. ܒܢܝܢܐ ܒܗܪܝܐ، ܕܝܘܚ ܡܘܚܟܐ ܒܣ ܕܝܗ ܓܘ صفوف ܐܚܪ̈ܢܐ ܗܡ موجود ܝܠܗ ܡܢܢ ܓܘ ܣܕܪ̈ܐ ܐܚܪ̈ܢܐ ܝܘܚ ܫܩܝܠܐ ܠܗ، ܡܛܝ ܦܐܫ ܒܢܝܢܐ ܒܗܪܝܐ ܘܡܐ ܝܠܗ ܒܢܝܢܐ ܒܗܪܝܐ، ܐܢܐ ܟܠܗ ܝܕܥܚ ܠܗ ܐܚܢܝ ܡܢ ܣܕܪ̈ܐ ܐܚܪ̈ܢܐ. ܒܢܝܢܐ ܒܗܪܝܐ ܐܘ ܝܩܪܚ ܠܗ البناء الضوئي، ܝܠܗ ܥܡܠܝܬܐ ܕܠܩܛܐ ܕܬܘܩܦܐ ܡܢ ܒܗܪܐ، ܡܢ ܫܡܫܐ. ܝܥܢܝ ܬܘܩܦܐ ܡܐܝܟܐ ܫܩܠܚ ܠܗ؟ ܫܩܠܚ ܠܗ ܡܢ ܒܗܪܐ ܕܫܡܫܐ. ܝܦܐܫ ܠܩܝܛܐ ܬܘܩܦܐ ܡܢ ܒܗܪܐ ܕܫܡܫܐ. ܡܢܝ ܩܐܡ ܒܒܢܝܢܐ ܒܗܪܝܐ؟ أكيد ܒܪܢܫܐ ܠܐ ܡܨܐ ܩܐܡ ܒܒܢܝܢܐ ܒܗܪܝܐ، ܒܣ ܝܥܝܬ̈ܐ ܡܨܝ ܩܝܡܝ ܒܒܢܝܢܐ ܒܗܪܝܐ، ܘܚܕܟܡܐ ܐܕܫܫܢܬ̈ܐ ܗܡ ܡܨܝ ܩܝܡܝ ܒܒܢܝܢܐ ܒܗܪܝܐ. فإذن ܩܝܡܝ ܝܥܝܬ̈ܐ ܒܒܢܝܢܐ ܒܗܪܝܐ، ܘܫܩܠܝ ܬܘܩܦܐ ܡܢ ܒܗܪܐ ܕܫܡܫܐ، ܐܘ ܬܘܩܦܐ ܩܦܨܝ ܠܗ ܘܡܚܘܠܝ ܠܗ ܠܡܪܟܒܐ ܗܕܡܝܐ، ܘܡܚܘܠܝ ܠܗ ܠكربوهيدرات ܕܡܦܠܚܝ ܠܗ ܒܬܪ ܗܕܟ. فإذن ܡܚܟܚ ܓܘ ܕܐܘܐ ܦܣܘܩܐ ܟܠܗ ܒܣ ܕܒܢܝܢܐ ܒܗܪܝܐ ܕܐܟܝ ܦܐܫ ܘܡܢܕܝ ܝܠܗ مراحل ܕܝܗ. ܐܬܚ ܐܠ ܣܗܡܐ ܕ2، 1، ܐܝܬܠܢ فقرة ܩܕܡܝܬܐ ܠܩܛܐ ܕܬܘܩܦܐ ܒܗܪܝܐ، فقرة ܟܠܗ ܝܠܗ مهمة. ܠܩܛܐ ܕܬܘܩܦܐ ܒܗܪܝܐ، ܒܪܝܐ ܚܝܐ ܟܠܝܗܝ ܡܦܠܚܝ ܬܘܩܦܐ ܓܘ ܫܪܪܬܐ ܕܫܬܬܐ ܕܚܝܘܬܐ. أكيد ܟܠܗ ܒܪܝܐ ܚܝܐ ܡܦܠܚܝ ܬܘܩܦܐ، ܝܥܢܝ ܐܢ ܐܬܐ ܠܢ فراغ، ܟܠܗ ܒܪܝܐ ܚܝܐ ܡܦܠܚܝ فراغ ܓܘ ܫܪܪܬܐ ܕܫܬܬܐ ܕܚܝܘܬܐ، ܡܦܠܚܝ ܬܘܩܦܐ. طبعا ܚܕܟܡܐ ܡܢ ܐܢ ܒܪܝܐ ܚܝܐ ܩܢܝ ܥܠ ܬܘܩܦܐ ܒܐܣܟܐ ܡܬܪܝܨܐ ܡܢ ܒܗܪܐ ܕܫܡܫܐ، ܡܐܟ ܕܡܘܕܚ ܠܢ ܕܐܗܐ ܩܕܡ ܥܕܢܐ، ܐܡܝܪܢ إنه ܚܕܟܡܐ ܡܢ ܒܪܝܐ ܚܝܐ ܫܩܠܝ ܠܗ مباشرة ܡܢ ܫܡܫܐ، ܡܐܟ ܡܢܝ؟ ܡܐܟ نباتات، ܡܐܟ ܝܥܝܬ̈ܐ، ܘܐܢܝ ܠܩܛܝ ܡܢܬܐ ܡܢ ܬܘܩܦܐ ܘܩܦܨܝ ܠܗ ܓܘ ܡܪܟܒܐ ܗܕܡܝܐ. ܐܝ عملية ܕܥܒܪܐ ܝܠܗ ܒܕܝܗ ܫܩܠܐ ܬܘܩܦܐ ܡܢ ܫܡܫܐ ܘܠܩܛܐ ܕܝܗ ܘܩܦܨܬܐ ܕܝܗ، ܝܩܪܚ ܠܗ ܫܡܐ ܕܝܗ ܒܢܝܢܐ ܒܗܪܝܐ. فإذن ܐܬܚ ܡܝܕܥܚ ܒܢܝܢܐ ܒܗܪܝܐ ܝܠܗ ܥܡܠܝܬܐ ܕܠܩܛܐ ܕܬܘܩܦܐ ܡܢ ܒܗܪܐ ܕܫܡܫܐ ܘܩܦܨܬܐ ܓܘ ܡܪܟܒܐ ܗܕܡܝܐ. ܝܠܗ ܥܡܠܝܬܐ ܕܠܩܛܐ ܕܬܘܩܦܐ ܡܢ ܒܗܪܐ ܕܫܡܫܐ ܘܩܦܨܬܐ ܠܡܪܟܒܐ ܗܕܡܝܐ. ܐܘܐ ܝܠܗ تعريف ܕܒܢܝܢܐ ܒܗܪܝܐ ܝܢ ܡܝܕܥܬܐ ܕܒܢܝܢܐ ܒܗܪܝܐ. ܒܐܬܚ ܐܠ ܬܘܩܦܐ ܠܥܡܠܝܬܐ ܕܚܝܘܬܐ. ܒܪܝܐ ܚܝܐ ܕܨܢܥܝ ܬܘܪ̈ܣܝܗܝ ܒܝܬܝܗܝ، ܐܝܬܠܢ ܒܪܝܐ ܚܝܐ ܕܨܢܥܝ ܬܘܪ̈ܣܝܗܝ ܒܝܬܝܗܝ ܡܢ ܗܘܠܐ ܠܐ ܗܕܡܝܐ ܘܡܢ ܬܘܩܦܐ، ܫܡܗܝ ܝܬܝܐ ܕܬܪܣܝܬܐ. ܝܥܢܝ ܬܡܐ ܗܠ ܡܓܙܘ ܐܠܢ ܒܪܝܐ ܚܝܐ، ܐܝܬܠܢ ܟܡܐ أجزاء ܕܒܪܝܐ ܚܝܐ؟ ܐܝܬܠܢ ܝܬܝܐ ܕܬܪܣܝܬܐ ܘܐܝܬܠܢ ܠܐ ܝܬܝܐ ܕܬܪܣܝܬܐ. ܦܬܡܐ ܗܠ ܡܓܙܘ ܐܠܢ، ܗܠ ܐܡܪ ܠܢ ܒܪܝܐ ܚܝܐ ܕܫܩܠܝ ܬܘܪ̈ܣܝܗܝ ܒܝܬܝܗܝ، ܕܡܥܬܡܕܝ ܠܓܢܝܗܝ، ܟܠ ܒܪܝܐ ܚܝܐ ܕܫܩܠܝ ܬܘܪ̈ܣܝܗܝ ܒܝܬܝܗܝ ܘܡܦܠܚܝ ܒܢܝܢܐ ܒܗܪܝܐ، ܝܠܗ ܫܡܝܗܝ ܒܪܝܐ ܝܬܝܐ ܕܬܪܣܝܬܐ. ܝܠܗ ܫܡܝܗܝ ܒܪܝܐ ܝܬܝܐ ܕܬܪܣܝܬܐ. وطبعا ܪܒܘܬܐ ܕܐܢܝ ܒܪܝܐ ܡܦܠܚܝ ܒܢܝܢܐ ܒܗܪܝܐ ܠܫܚܠܦܬܐ ܕܬܘܩܦܐ ܒܗܪܝܐ ܦܠܝܛܐ ܡܢ ܫܡܫܐ ܠܬܘܩܦܐ ܟܝܡܝܝܐ ܘܩܦܨܝ ܠܗ ܓܘ ܡܪܟܒܐ ܗܕܡܝܐ ܡܐܟ ܕܫܩܠܢ ܩܕܡ ܥܕܢܐ. ܐܢܐ ܝܠܗܝ ܒܪܝܐ ܚܝܐ ܝܬܝܐ ܕܬܪܣܝܬܐ. طبعا ܝܥܝܬ̈ܐ ܝܠܗܝ ܡܢ ܒܪܝܐ ܚܝܐ ܝܬܝܐ ܕܬܪܣܝܬܐ، ܝܠܗܝ ܡܢ ܒܪܝܐ ܚܝܐ ܐܢܝ ܕܨܢܥܝ ܬܘܪ̈ܣܝܗܝ ܒܝܬܝܗܝ ܘܫܩܠܝ ܬܘܩܦܐ ܒܗܪܝܐ. ܐܠܐ ܐܝܬܠܢ ܗܪ ܗܕܟ ܫܢܬ̈ܐ ܘܒܟܬܝܪܝܐ ܐܚܪ̈ܢܐ ܐܦ ܡܨܝ ܡܢ ܨܢܥܬܐ ܕܡܪܟܒܐ ܗܕܡܝܐ ܒܥܡܠܝܬܐ ܕܒܢܝܢܐ ܒܗܪܝܐ. ܝܥܢܝ ܡܢܝ ܐܝܬܠܢ ܡܨܐ ܡܢ ܨܢܥ ܬܘܩܦܐ ܒܥܡܠܝܬܐ ܕܒܢܝܢܐ ܒܗܪܝܐ؟ ܐܝܬܠܢ ܝܥܝܬ̈ܐ، ܐܝܬܠܢ ܚܕܟܡܐ ܐܕܫ̈ܐ ܕܫܢܬ̈ܐ ܘܚܕܟܡܐ ܐܕܫ̈ܐ ܕܒܟܬܝܪܝܐ ܡܨܝ ܡܢ ܨܢܥܬܐ ܕܡܪܟܒܐ ܗܕܡܝܐ ܒܥܡܠܝܬܐ ܕܒܢܝܢܐ ܒܗܪܝܐ. ܘܐܝܬܠܢ ܕܪܝܐ ܚܝ̈ܐ ܕܠܐ ܡܨܝ ܡܢ ܬܪܣܬܐ ܕܬܘܩܦܐ، ܒܐܘܪܚܐ ܕܒܢܝܢܐ ܒܗܪܝܐ، ܝܠܗܝ ܒܪܝܐ ܚܝ̈ܐ ܠܐ ܝܬܝܐ ܕܬܪܣܝܬܐ، ܝܥܢܝ ܠܐ ܡܨܝ ܡܢ ܨܢܥܬܐ ܕܬܘܩܦܐ، ܠܐ ܡܨܝ ܡܢ ܬܪܣܬܐ ܕܬܘܩܦܐ ܒܐܘܪܚܐ ܕܒܢܝܢܐ ܒܗܪܝܐ، ܝܥܢܝ ܝܠܗܝ ܠܐ ܝܬܝܐ ܕܬܪܣܝܬܐ. ܡܢ ܫܡܝܗܝ ܝܬܝܐ ܕܬܪܣܝܬܐ، ܝܥܢܝ ܐܢܝ ܡܬܪܣܝ ܠܗ ܬܘܩܦܐ ܕܓܢܝܗܝ، ܫܩܠܝ ܠܗ ܡܢ ܒܗܪܐ ܕܫܡܫܐ، ܘܠܐ ܝܬܝܐ ܕܬܪܣܝܬܐ، ܠܐ ܡܨܝ ܫܩܠܝ ܠܗ ܬܘܩܦܐ ܒܓܢܝܗܝ، ܝܥܢܝ ܒܝܬܝܗܝ، ܝܥܢܝ ܟܐ ܡܥܬܡܕܝ ܠܐܢܝ ܐܚܪ̈ܢܐ. ܠܡܢܝ ܡܥܬܡܕܝ؟ ܠܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ ܓܘ ܠܩܛܐ ܕܬܘܩܦܐ. فإذن ܐܝܬܠܢ ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ، ܐܢܝ ܩܝܡܝ ܒܬܘܪܣܝܐ ܒܓܢܝܗܝ، ܘܒܪܝܐ ܚܝ̈ܐ ܠܐ ܝܬܝܐ ܕܬܪܣܝܬܐ ܟܐ ܩܝܡܝ ܒܫܩܠܬܐ ܕܬܘܩܦܐ ܡܢ ܒܪܝܐ ܝܬܝܐ ܕܬܪܣܝܬܐ، ܝܥܢܝ ܟܐ ܡܓܕܝ، ܟܐ ܡܬܪܣܝ ܠܒܪܝܐ ܝܬܝܐ ܕܬܪܣܝܬܐ. ܘܒܪܢܫܐ ܝܠܗ ܚܫܝܒܐ ܡܢ ܒܪܝܐ ܚܝ̈ܐ ܠܐ ܝܬܝܐ ܕܬܪܣܝܬܐ، ܣܒܒ ܠܐ ܡܨܐ ܡܬܪܣ ܬܘܪܣܝܐ ܕܝܗ، ܠܐ ܡܨܐ ܫܩܠ ܬܘܩܦܐ ܕܝܗ ܒܓܢܗ ܕܝܗ. ܬܡܐ ܐܝܬܠܢ ܚܒܫ ܒܢܝܢܐ ܒܗܪܝܐ ܥܠ ܫܫܠܬܐ ܡܩܛܪܐ ܡܢ ܦܘܥܠ̈ܐ ܟܝܡܝܝ̈ܐ. ܚܒܫ ܒܢܝܢܐ ܒܗܪܝܐ ܥܠ ܫܫܠܬܐ ܡܩܛܪܐ ܡܢ ܦܘܥܠ̈ܐ ܟܝܡܝܝ̈ܐ، ܝܥܢܝ ܪܒܐ ܐܝܬܠܢ تفاعلات كيميائية ܕܒܪܐ ܓܘ ܒܢܝܢܐ ܒܗܪܝܐ. ܟܕ ܡܦܪܝ ܐܢܝ ܦܘܥܠ̈ܐ ܗܘܠܐ ܓܘ ܦܘܥܠܐ ܩܕܡܝܐ ܘܦܝܫܝ ܡܘܒܕܐ ܓܘ ܦܘܥܠܐ ܕܥܩܒ ܠܗ. ܝܥܢܝ ܟܡܐ ܦܘܥܠ̈ܐ ܐܝܬܠܢ؟ ܐܝܬܠܢ سلسلة ܕܦܘܥܠ̈ܐ ܡܩܛܪ̈ܐ ܓܘ ܒܢܝܢܐ ܒܗܪܝܐ. طبعا ܐܢܐ ܐܕܫ̈ܐ ܕܦܘܥܠ̈ܐ ܡܐ ܛܘܠܝܗܝ؟ ܝܠܗܝ ܦܘܥܠ̈ܐ ܟܝܡܝܝ̈ܐ. ܐܢܐ ܦܘܥܠ̈ܐ ܡܦܪܝ ܗܘܠܐ ܓܘ ܦܘܥܠܐ ܩܕܡܝܐ ܘܡܘܒܕܝ ܠܗ ܐܢܐ ܗܘܠܐ ܓܘ ܦܘܥܠܐ ܕܒܬܪܐ ܕܝܗ. ܝܥܢܝ أول شي ܡܦܪܝ ܗܘܠܐ، بعدين ܡܘܒܕܝ ܠܗ، ܡܬܠܩܝ ܠܗ ܓܘ ܦܘܥܠܐ ܕܒܬܪܐ ܕܝܗ. ܐܢܐ ܐܕܫ̈ܐ ܕܦܘܥܠ̈ܐ ܟܝܡܝܝ̈ܐ ܕܝܠܗ ܒܪܝܐ ܓܘ ܒܢܝܢܐ ܒܗܪܝܐ، ܝܠܗ ܩܪܝܐ ܫܡܝܗܝ ܡܙܠܐ ܟܝܡܝܝܐ ܚܝܘܬܢܝܐ. ܐܝܐ ܫܫܠܬܐ ܕܦܘܥܠ̈ܐ ܡܬܐܣܪܢ̈ܐ ܝܠܗ ܩܪܝܬܐ ܫܡܐ ܕܝܗ ܡܙܠܐ ܟܝܡܝܝܐ ܚܝܘܬܢܝܐ. فإذن ܐܢ ܐܬܚ ܡܝܕܥܚ، ܐܡܪܚ ܡܐ ܝܠܗ ܡܙܠܐ ܟܝܡܝܝܐ ܚܝܘܬܢܝܐ؟ ܝܠܗ ܫܫܠܬܐ ܡܢ ܦܘܥܠ̈ܐ ܡܩܛܪ̈ܐ ܟܝܡܝܝ̈ܐ. ܟܕ ܡܦܪܝ ܐܢܝ ܦܘܥܠ̈ܐ ܓܘ ܦܘܥܠܐ ܩܕܡܝܐ، ܡܦܪܝ ܗܘܠܐ ܓܘ ܦܘܥܠܐ ܩܕܡܝܐ ܘܦܝܫܝ ܡܘܒܕܐ ܓܘ ܦܘܥܠܐ ܕܥܩܒ ܠܗ. ܐܘܐ ܝܠܗ تعريف ܕܡܙܠܐ ܟܝܡܝܝܐ ܚܝܘܬܢܝܐ، ܝܢ ܡܝܕܥܬܐ ܕܡܙܠܐ ܟܝܡܝܝܐ ܚܝܘܬܢܝܐ. ܐܝܬܠܢ ܠܐܟܐ، ܐܡܪܐ ܝܠܗ ܩܝܡܝ ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ. ܝܕܥ ܠܢ ܡܢܝ ܝܠܗ ܝܬܝܐ ܕܬܪܣܝܬܐ؟ ܡܐܟ ܝܥܝܬܐ، ܡܐܟ ܚܕܟܡܐ ܐܕܫ̈ܐ ܕܫܢܬܐ ܘܡܐܟ ܚܕܟܡܐ ܐܕܫ̈ܐ ܕܒܟܬܝܪܝܐ. ܡܦܠܚܬܐ ܕܡܙܠܐ ܟܝܡܝܝܐ ܚܝܘܬܢܝܐ ܠܒܢܝܢܐ ܒܗܪܝܐ. ܝܥܢܝ ܐܢܐ ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ ܟܐ ܡܦܠܚܝ ܠܗ ܡܙܠܐ ܟܝܡܝܝܐ ܚܝܘܬܢܝܐ ܩܐ ܒܢܝܢܐ ܒܗܪܝܐ ܩܕ ܨܢܥܝ ܡܪܟܒ̈ܐ ܗܕܡܝ̈ܐ ܡܢ ܡܝܐ ܘܬܪܝܢܐ ܐܘܟܣܝܕ ܕܟܪܒܘܢ ܘܦܐܫ ܚܘܪܪܐ ܐܘܟܣܝܓܝܢ. ܝܥܢܝ ܡܐ ܐܝܬܠܢ؟ ܐܝܬܠܢ ܓܘ ܡܙܠܐ ܟܝܡܝܝܐ ܚܝܘܬܢܝܐ ܠܡܐ ܡܪܟܒܐ ܟܐ ܡܥܬܡܕܚ؟ ܟܐ ܡܥܬܡܕܚ ܠܡܝܐ ܘܟܐ ܡܥܬܡܕܚ ܠܬܪܝܢܐ ܐܘܟܣܝܕ ܕܟܪܒܘܢ ܕܝܠܗ CO2. ܟܐ ܦܝܫܝ ܫܩܝܠܐ ܐܢܐ ܗܘܠܐ، ܟܐ ܦܝܫܝ ܫܩܝܠܐ ܡܝܐ، ܦܝܫܝ ܫܩܝܠܐ ܬܪܝܢܐ ܐܘܟܣܝܕ ܕܟܪܒܘܢ ܡܢ ܓܒ ܝܥܝܬܐ ܐܘ ܡܢ ܓܒ ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ. ܘܡܐ ܟܐ ܦܐܫ ܡܚܘܪܪܐ؟ ܟܐ ܦܐܫ ܡܚܘܪܪܐ ܐܘܟܣܝܓܝܢ. ܝܥܢܝ ܟܐ ܫܩܠܝ ܬܪܝܢܐ ܐܘܟܣܝܕ ܕܟܪܒܘܢ ܘܟܐ ܡܪܦܝ ܐܘܟܣܝܓܝܢ. عكس ܕܐܚܢܝ، عكس ܕܒܪܢܫܐ. ܒܪܢܫܐ ܟܐ ܫܩܠ ܐܘܟܣܝܓܝܢ ܘܟܐ ܡܪܦܐ ܬܪܝܢܐ ܐܘܟܣܝܕ ܕܟܪܒܘܢ. ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ ܝܠܗܝ بالعكس، ܟܐ ܫܩܠܝ ܬܪܝܢܐ ܐܘܟܣܝܕ ܕܟܪܒܘܢ ܘܟܐ ܡܪܦܝ ܠܢ ܐܘܟܣܝܓܝܢ. ܐܝܬܠܢ ܠܐܟܐ ܓܘ رسم، ܘܗܠ ܡܒܝܘܢ ܠܢ ܪܒܐ ܪܢܕܐ ܓܘ ܕܐܘܐ ܣܘܪܓܕܐ، ܡܛܘܝ ܦܐܫ ܡܙܠܐ ܟܝܡܝܝܐ ܚܝܘܬܢܝܐ. ܒܐܬܚ ܐܠ ܕܣܘܪܓܕܐ، ܐܝܬܠܢ أول شي ܝܠܗ ܬܘܩܦܐ ܕܒܗܪܐ. ܬܘܩܦܐ ܕܒܗܪܐ طبعا ܡܐܝܟܐ ܫܩܠܚ ܠܗ؟ ܡܢ ܫܡܫܐ ܬܪܝܨܐܝܬ. ܬܘܩܦܐ ܕܒܗܪܐ ܒܫܩܠܝ ܠܗ ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ. بعدين ܙܘ سهم ܗܘܠܗ ܓܘܓܐ، ܐܝܬܠܢ ܒܢܝܢܐ ܒܗܪܝܐ، ܒܩܝܡܝ ܒܒܢܝܢܐ ܒܗܪܝܐ، ܘܡܐ ܡܚܪܪܝ؟ ܡܚܪܪܝ ܡܪܟܒܐ ܗܕܡܝܐ ܘܐܘܟܣܝܓܝܢ. ܘܙܘ ܡܘ سهم ܗܘܠܗ ܡܚܪܘܪܐ ܠܗ، ܝܥܢܝ ܠܐ ܝܠܗ ܫܩܠܐ ܠܗ، ܗܘܠܗ ܡܚܪܘܪܐ، ܗܘܠܗ ܡܦܠܘܛܐ ܡܪܟܒܐ ܗܕܡܝܐ ܘܐܘܟܣܝܓܝܢ. ܓܘ ܕܐܢܝ ܥܡܠܝܬܐ؟ ܓܘ ܥܡܠܝܬܐ ܕܒܢܝܢܐ ܒܗܪܝܐ. بعدين ܐܝܬܠܢ ܒܪܝܐ ܝܬܝܐ ܕܬܪܣܝܬܐ ܘܠܐ ܝܬܝܐ ܕܬܪܣܝܬܐ. ܬܡܐ ܗܘܠܗ ܫܩܠܐ ܠܗ ܒܪܝܐ ܝܬܝܐ ܕܬܪܣܝܬܐ ܘܠܐ ܝܬܝܐ ܕܬܪܣܝܬܐ، ܗܘܠܗ ܫܩܠܐ ܠܗ ܐܢܐ ܡܪܟܒܐ ܗܕܡܝܐ ܘܐܘܟܣܝܓܝܢ. ܘܐܝܬܠܢ ܝܠܗ ܡܚܪܘܪܐ ATP، ܕܝܠܗ ܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ܕܝܠܗ مصدر ܕܬܘܩܦܐ، ܘܗܘܠܗ ܡܚܪܘܪܐ ܬܪܝܢܐ ܐܘܟܣܝܕ ܕܟܪܒܘܢ ܘܡܝܐ. ܬܡܐ ܡܢܝ ܝܠܗ ܡܚܪܘܪܐ ܠܗ ܐܢܐ؟ ܒܪܝܐ ܚܝܐ ܠܐ ܝܬܝܐ ܕܬܪܣܝܬܐ. ܗܘܠܗ ܫܩܠܐ ܐܘܟܣܝܓܝܢ ܘܡܪܦܝܐ ܬܪܝܢܐ ܐܘܟܣܝܕ ܕܟܪܒܘܢ ܘܡܝܐ. ܬܡܐ ܒܪܝܐ ܝܬܝܐ ܕܬܪܣܝܬܐ ܡܠܚܛܚ ܗܠ ܫܩܠܐ ܬܪܝܢܐ ܐܘܟܣܝܕ ܕܟܪܒܘܢ ܘܡܪܦܝܐ ܐܘܟܣܝܓܝܢ. فإذا ܝܠܗ عملية عكسية. ܐܢ ܐܬܚ ܒܪܝܐ ܝܬܝܐ ܕܬܪܣܝܬܐ، ܟܐ ܡܪܦܝ ܐܘܟܣܝܓܝܢ ܘܟܐ ܫܩܠܝ ܬܪܝܢܐ ܐܘܟܣܝܕ ܕܟܪܒܘܢ. ܒܪܝܐ ܠܐ ܝܬܝܐ ܕܬܪܣܝܬܐ، ܟܐ ܫܩܠܝ ܐܘܟܣܝܓܝܢ ܘܟܐ ܡܪܦܝ ܬܪܝܢܐ ܐܘܟܣܝܕ ܕܟܪܒܘܢ. ܡܛܘ ܦܬܚܪܚ ܠܗ، ܒܪܝܐ ܠܐ ܝܬܝܐ ܕܬܪܣܝܬܐ ܝܠܗ ܝܥܝܬܐ، ܟܠܢ ܝܕܥܚ ܝܥܝܬܐ ܝܗܒܝ ܠܢ ܐܘܟܣܝܓܝܢ ܘܟܐ ܫܩܠܝ ܬܪܝܢܐ ܐܘܟܣܝܕ ܕܟܪܒܘܢ. ܘܒܪܝܐ ܠܐ ܝܬܝܐ ܕܬܪܣܝܬܐ ܝܠܗ ܒܪܢܫܐ ܐܘ ܚܝܘܬܐ، ܐܢܐ ܒܪܢܫܐ ܘܚܝܘܬܐ ܟܐ ܫܩܠܝ ܐܘܟܣܝܓܝܢ ܘܟܐ ܡܪܦܝ ܬܪܝܢܐ ܐܘܟܣܝܕ ܕܟܪܒܘܢ. ܒܐܬܚ ܐܠ ܕܡܝܙܬܐ ܕܒܗܪܐ ܓܘ ܦܠܣܬܝܕܐ ܝܪܘܩܬܐ. ܟܠܢ ܝܕܥܚ ܦܠܣܬܝܕܐ ܝܪܘܩܬܐ ܡܢܕܝ ܝܠܗ، ܟܠܢ ܫܩܝܠܚ ܠܗ ܓܘ ܣܕܪ̈ܐ ܐܚܪ̈ܢܐ. ܦܠܣܬܝܕܐ ܝܪܘܩܬܐ ܐܘ ܩܪܝܐ ܟܢܘܫܬܐ ܕܦܘܥܠܐ ܩܕܡܝܐ ܓܘ ܒܢܝܢܐ ܒܗܪܝܐ ܓܒ ܝܥܝܬܐ ܦܘܥܠܐ ܒܗܪܝܐ. ܐܘܐ ܝܠܗ سطر ܩܕܡܝܐ، ܩܪܝܐ ܟܢܘܫܬܐ ܕܦܘܥܠܐ ܩܕܡܝܐ ܓܘ ܒܢܝܢܐ ܒܗܪܝܐ ܓܒ ܝܥܝܬܐ ܦܘܥܠܐ ܒܗܪܝܐ. ܝܥܢܝ أول ܐܕܫܐ ܕܦܘܥܠܐ ܕܒܪܝ ܓܒ ܝܥܝܬܐ ܓܘ ܒܢܝܢܐ ܒܗܪܝܐ ܝܠܗ ܩܪܝܐ ܫܡܐ ܕܝܗ ܦܘܥܠܐ ܒܗܪܝܐ. ܩܝ؟ لأنه ܟܐ ܩܝܡܝ ܒܒܢܝܐ ܒܗܪܝܐ. ܟܐ ܡܫܪܝܐ ܡܝܙܬܐ ܕܦܠܣܬܝܕܐ ܝܪܘܩܬܐ ܠܒܗܪܐ. ܝܥܢܝ ܐܝ جزء من نبات ܟܐ ܡܝܨ ܠܗ ܒܗܪܐ، ܦܠܣܬܝܕܐ ܝܪܘܩܬܐ ܟܐ ܡܝܨܐ ܒܗܪܐ. فإذا ܟܠ عملية ܐܟܐ ܠܐ ܒܪܝܐ، ܗܠܐ ܒܪܝܐ ܓܘ ܦܠܣܬܝܕܐ ܝܪܘܩܬܐ، ܟܐ ܫܩܠܐ ܒܗܪܐ، ܟܐ ܡܝܨܐ ܒܗܪܐ ܦܠܣܬܝܕܐ ܝܪܘܩܬܐ، ܟܐ ܫܩܠܐ ܠܗ ܒܗܪܐ. ܐܝܐ ܝܠܗ أول مرحلة، ܝܢ أول خطوة ܓܘ ܡܝܙܬܐ ܕܒܗܪܐ ܓܘ ܒܪܝܐ ܚܝܐ. ܡܢܝ ܫܩܠ ܠܗ ܒܗܪܐ؟ ܟܐ ܫܩܠܐ ܠܗ ܦܠܣܬܝܕܐ ܝܪܘܩܬܐ. ܒܐܬܚ، طبعا ܚܕܟܡܐ ܫܢܬ̈ܐ ܚܒܫܝ ܥܠ ܚܕ ܦܠܣܬܝܕܐ ܝܪܘܩܬܐ ܝܚܝܕܝܬܐ. ܚܕܟܡܐ ܫܢܬ̈ܐ ܐܝܬܠܗܝ ܒܣ ܚܕ ܦܠܣܬܝܕܐ ܝܪܘܩܬܐ. ܐܠܐ ܡܨܝܢܬܐ ܝܠܗ ܕܚܒܫܐ ܟܘܪܬܐ ܕܛܪܦܐ ܕܝܥܝܬܐ ܥܠ ܚܡܫܝ ܦܠܣܬܝܕܬ̈ܐ ܐܘ ܝܬܝܪ. ܐܢ ܐܬܝ فراغات، ܝܢ ܐܬܝ اختيارات، ܫܢܬ̈ܐ ܟܡܐ ܦܠܣܬܝܕܬ̈ܐ ܝܪܘܩܐ ܐܝܬܠܗܝ، ܫܢܬ̈ܐ ܐܝܬܠܗܝ ܚܕ ܦܠܣܬܝܕܐ ܝܪܘܩܬܐ. ܐܠܐ ܛܪܦܐ ܕܝܥܝܬܐ، ܛܪܦܐ ܝܥܝܬܢܝܐ ܟܡܐ ܦܠܣܬܝܕܬ̈ܐ ܝܪܘܩܐ ܐܝܬܠܗܝ؟ ܐܝܬܠܗܝ ܚܡܫܝ ܦܠܣܬܝܕܬ̈ܐ ܝܪܘܩܐ ܝܢ ܝܬܝܪ. طبعا ܒܐܬܚ ܠܐܟܐ، ܟܠ ܦܠܣܬܝܕܐ ܝܪܘܩܬܐ ܦܝܫܐ ܟܪܝܟܬܐ ܒܙܘܓܐ ܡܢ ܚܠܒ̈ܐ. ܒܐܬܚ ܠܪܘܟܒܐ ܕܦܠܣܬܝܕܐ ܝܪܘܩܬܐ. ܟܠ ܦܠܣܬܝܕܐ ܝܪܘܩܬܐ ܦܝܫܐ ܟܪܝܟܬܐ ܒܙܘܓܐ ܡܢ ܚܠܒ̈ܐ. ܐܘܐ ܝܠܗ رسم ܕܦܠܣܬܝܕܐ ܝܪܘܩܬܐ ܕܝܠܗ ܐܠܬܚܬ ܟܬܒܘܟܘܢ. ܘܗܠܐ ܐܡܪ ܠܢ ܟܠ ܦܠܣܬܝܕܐ ܝܪܘܩܬܐ ܦܝܫܐ ܟܪܝܟܬܐ ܒܙܘܓܐ ܡܢ ܚܠܒ̈ܐ. ܙܐ ܐܘܐ ܝܠܗ ܚܠܒܐ ܒܪܝܐ، ܐܘܐ ܝܠܗ ܚܠܒܐ ܓܘܝܐ ܕܦܠܣܬܝܕܐ ܝܪܘܩܬܐ. ܘܚܒܫ ܓܘܝܐ ܕܦܠܣܬܝܕܐ ܥܠ ܛܒܩ̈ܐ ܐܚܪ̈ܢܐ ܡܢ ܚܠܒ̈ܐ ܙܕܝܪ̈ܐ ܒܐܣܟܝܡܐ ܕܟܝܣܐ ܡܫܛܚܐ. ܐܝܬܠܢ ܛܟܣ̈ܐ ܡܢ ܚܠܒ̈ܐ ܝܠܗ ܙܕܝܪ̈ܐ ܒܐܣܟܝܡܐ ܕܟܝܣܐ ܡܫܛܚܐ. ܡܛܘ ܝܠܗ ܐܣܟܝܡܝܗܝ؟ ܝܠܗ ܐܣܟܝܡܝܗܝ ܟܝܣܐ ܡܫܛܚܐ. ܐܢܐ ܟܝܣܐ ܡܫܛܚܐ ܫܡܝܗܝ ܝܠܗ ثايلاكويدات. ܙܐ ܗܠܐ ܓܘ رسم، ܐܢܐ ܟܝܣܐ ܡܫܛܚܐ ܫܡܝܗܝ ܝܠܗ ثايلاكويدات. ܐܝܟܐ ܝܠܗ ܐܢܐ ܟܝܣܐ ܡܫܛܚܐ؟ ܝܠܗ ܓܘܝܐ ܕܦܠܣܬܝܕܐ ܝܪܘܩܬܐ. ܝܠܗ ܒܐܣܟܝܡܐ ܕܟܝܣܐ ܡܫܛܚܐ، ܫܡܝܗܝ ܝܠܗ ثايلاكويدܐ. ܫܡܝܗܝ ܝܠܗ ثايلاكويدܐ ܝܢ ثايلاكويدات. ܘܡܢܗܪ ܚܕܟܡܐ ܡܢܝܗܝ ܓܕܝܫܐ ܒܐܣܟܝܡܐ ܕܛܒܩܐ ܒܪܫ ܐܘܚܕܕܐ. ܕܚܙܝܐ ܝܠܗ ܐܢܐ ܕܝܠܗ ܡܝܣܪܝܬܐ، ܝܠܗ ܒܐܣܟܝܡܐ ܕܛܒܩܐ ܒܪܫ ܐܘܚܕܕܐ. ܡܬܪܣܝ ܡܝܣܪܬܐ ܡܫܡܗܬܐ ܓܪܢܐ. ܐܝܐ ܡܝܣܪܬܐ، ܐܘܐ ܐܣܘܪܐ ܕܝܠܗ ܒܝܢ ܕܐܢܝ ثايلاكويدات ܫܡܐ ܕܝܗ ܝܠܗ ܓܪܢܐ. ܐܘܐ ܐܣܘܪܐ ܕܝܠܗ ܒܝܢܬܝܗܝ ܫܡܝܗܝ ܝܠܗ ܓܪܢܐ. ܘܚܕܝܘܬܐ ܕܝܗ ܚܕ ܡܢܝܗܝ ܝܠܗ ܓܪܢܡ. ܚܕ ܡܢ ܕܐܢܝ ܓܪܢܐ، ܝܥܢܝ مفرد ܕܝܗܝ، ܝܢ ܚܕ ܡܢܝܗܝ ܝܠܗ ܓܪܢܡ. ܐܢ ܐܬܚ ܠجمع ܕܝܗܝ ܝܠܗ ܓܪܢܐ. ܐܢܐ ܐܝܟܐ ܝܠܗ؟ ܝܠܗ ܡܝܣܪܬܐ، ܝܠܗ ܡܝܣܪܝܬܐ ܕܝܠܗ ܚܕܪ ثايلاكويدܐ، ܝܠܗ ܫܡܝܗܝ ܓܪܢܐ. ܘܚܕ ܡܢܝܗܝ ܫܡܐ ܕܝܗ ܝܠܗ ܓܪܢܡ. ܕܚܙܝܐ ܝܠܗ ܓܘ رسم ܗܠܐ ܡܐܫܪ ܠܢ ܓܪܢܡ. طبعا ܐܝܬ ܚܕܪ ثايلاكويدܐ ܫܪܝܐ ܦܐܫ ܩܪܝܐ ܚܘܒܫܐ. ܐܝܬܠܢ ܚܪܕܘܢܐ ܕثايلاكويدܐ ܚܕ ܫܪܝܐ ܦܐܫ ܩܪܝܐ ܚܘܒܫܐ. ܐܢܐ ܝܠܗ ܚܒܝܫܬܐ ܕܦܠܣܬܝܕܐ ܝܪܘܩܬܐ. ܝܥܢܝ ܐܢ ܟܬܒܚ سؤال، ܒܬ ܐܡܪܚ ܡܢ ܡܐ ܝܠܗ ܡܬܘܪܨܬܐ ܦܠܣܬܝܕܐ ܝܪܘܩܬܐ، ܝܢ ܡܐ ܝܠܗ ܚܒܝܫܬܐ ܕܦܠܣܬܝܕܐ ܝܪܘܩܬܐ، ܡܨܚ ܡܕܟܪܚ إنه ܚܒܝܫܬܐ ܕܡܢ ܕܐܟܐ، ܡܢ ܟܠ ܦܠܣܬܝܕܐ ܝܪܘܩܬܐ ܦܝܫܐ ܟܪܝܟܬܐ ܒܙܘܓܐ ܡܢ ܚܠܒ̈ܐ، ܘܚܕ ܘܫܓܘܝܐ ܕܦܠܣܬܝܕܐ ܥܠ ܛܟܣܐ ܐܚܪܢܐ ܡܢ ܚܠܒ̈ܐ ܙܕܝܪܐ ܒܐܣܟܡܐ ܕܟܝܣܐ ܡܫܬܚܐ ܩܪܝ ܬܝܠܘܟܘܝܕܐ، وبعدين ܚܕܟܡܐ ܡܢܝܗܝ ܝܠܗ ܓܕܝܫܐ ܒܐܣܟܡܐ ܕܛܒܩܐ ܒܪܫ ܚܕܕܐ، ܡܬܪܣܝ ܡܝܣܪܝܬܐ ܡܫܡܗܐ ܓܪܢܐ، ܘܚܕ ܡܢܝܗܝ ܝܠܗ ܓܪܢܡ. ܘܒܐܡܪܚ ܐܝܬܢ ܚܕ ܪܕܘܢܐ ܕܬܝܠܘܟܘܝܕ ܫܪܝܐ ܦܐܫ ܩܪܝܐ ܚܘܒܫܐ. ܝܥܢܝ ܐܢ ܡܝܬܚ ܠܘܟܘܢ ܓܘ اختيارات إنه ܐܝܬܢ ܚܕ ܪܕܘܢܐ ܕܬܝܠܘܟܘܝܕ ܚܕ ܫܪܝܐ ܗܘܐ ܩܪܝܐ فراغ، ܝܠܗ ܩܪܝܐ ܚܘܒܫܐ. ܝܢ ܐܢ ܡܝܬܚ ܠܘܟܘܢ سؤال مثلا، ܐܢ ܐܬܐ سؤال، ܬܝܠܘܟܘܝܕܐ ܝܠܗ فراغ ܕܦܠܣܬܝܕܐ ܝܪܘܩܬܐ. ܐܝܟܐ ܝܠܗ ܫܘܦܐ ܕܬܝܠܘܟܘܝܕܐ؟ ܝܠܗ ܓܘܝܐ ܕܦܠܣܬܝܕܐ ܝܪܘܩܬܐ. ܝܠܗ ܒܐܣܟܡܐ ܕܟܝܣܐ ܡܫܬܚܐ ܟܐ ܦܝܫܝ ܩܪܝܐ ܬܝܠܘܟܘܝܕܐ. طبعا ܐܝܬܠܢ ܚܕܪ ܬܝܠܘܟܘܝܕܐ ܝܠܗ ܫܪܝܐ، ܚܕ ܫܪܝܐ ܦܐܫ ܩܪܝܐ ܫܡܐ ܕܝܗ محلول، ܦܐܫ ܩܪܝܐ ܫܡܐ ܕܝܗ ܚܘܒܫܐ. ܐܢܐ ܝܠܗ ܚܒܝܫܬܐ ܕܦܠܣܬܝܕܐ ܝܪܘܩܬܐ. ܒܐܬܚ ܐܠ ܕܒܗܪܐ ܘܨܒܥܐ. ܒܐܬܚ ܐܠ ܕܒܗܪܐ ܘܨܒܥܐ. طبعا ܐܢ ܡܝܬܚ ܚܕ ܦܪܝܣܡܐ، ܐܢ ܡܝܬܚ ܚܕ ܦܪܝܣܡܐ ܕܝܠܗ موجود ܠܐܟܐ ܓܘ شرح، ܐܢ ܡܝܬܚ ܚܕ ܦܪܝܣܡܐ، ܦܪܝܣܡܐ ܡܢܕܝ ܝܠܗ؟ ܝܠܗ موشور. ܐܢ ܡܝܬܚ ܦܪܝܣܡܐ ܝܢ موشور ܘܡܬܚ ܠܗ ܠܒܗܪܐ ܡܬܚܙܝܢܐ، ܐܚܢܝ ܕܐܗܐ ܐܝܓܗ ܕܚܙܚ ܠܗ ܒܗܪܐ، ܐܢ ܡܬܚ ܠܗ ܓܘ موشور ܡܐ ܒܚܙܚ؟ ܒܚܙܚ ܫܒܥܐ ألوان ܕܒܗܪܐ ܦܠܛܝ. ܫܒܥܐ ألوان، ܫܒܥܐ ܓܘܢ̈ܐ ܕܒܗܪܐ ܦܠܛܝ. ܐܝܐ ܐܝܡܢ؟ ܐܝܓܗ ܕܡܬܒܚ ܠܗ، ܐܝܓܗ ܕܡܥܒܪܚ ܠܗ ܒܗܪܐ ܡܬܚܙܝܢܐ ܥܒܪ ܦܪܝܣܡܐ. ܐܝܓܗ ܕܡܥܒܪܚ ܠܗ ܒܗܪܐ ܡܬܚܙܝܢܐ ܥܒܪ ܦܪܝܣܡܐ، ܟܐ ܦܠܛ، ܟܐ ܡܫܪܐ ܒܓܘܢܐ ܣܡܘܩܐ ܠܚܕ ܓܒܐ ܘܚܬܡ ܒܓܘܢܐ ܒܢܦܫܝܐ ܠܓܒܐ ܐܚܪܢܐ. ܐܝܐ مهمة ܝܠܗ. فإذا ܐܝܓܗ ܕܡܥܒܪܚ ܠܗ ܒܗܪܐ ܡܢ ܦܪܝܣܡܐ، ܡܬܐ درجات ܒܚܙܚ ܡܢ ܓܘܢܐ ܣܡܘܩܐ، أول شي ܡܫܪܐ ܒܓܘܢܐ ܣܡܘܩܐ ܘܝܚܠܨ ܒܓܘܢܐ ܒܢܦܫܝܐ ܠܓܒܐ ܐܚܪܢܐ. ܝܥܢܝ بداية ܕܝܗ ܝܠܗ ܓܘܢܐ ܣܡܘܩܐ ܘنهاية ܕܝܗ ܝܠܗ ܓܘܢܐ ܒܢܦܫܝܐ. طبعا ܐܘܐ ܒܗܪܐ ܕܟܐ ܥܒܪ ܓܘ ܦܪܝܣܡܐ ܘܟܐ ܦܠܛ ܐܢܐ ܟܢܘܫܝܬ̈ܐ ܐܘ ܐܢܐ ܓܘܢ̈ܐ ܡܫܚܠܦ̈ܐ، ܝܠܗ ܫܡܐ ܕܐܘܐ ܒܗܪܐ، ܒܗܪܐ ܡܬܚܙܝܢܐ. ܫܡܐ ܕܒܗܪܐ ܕܟܐ ܥܒܪ ܓܘ ܟܢܘܫܝܬ̈ܐ ܘܥܒܪ ܓܘ ܦܪܝܣܡܐ ܘܟܐ ܦܐܫ ܫܒܥܐ ܓܘܢ̈ܐ، ܝܠܗ ܫܡܐ ܕܝܗ ܒܗܪܐ ܡܬܚܙܝܢܐ. طبعا ܠܐܟܐ ܒܗܪܐ ܡܬܚܙܝܢܐ ܐܝܬܠܢ ܠܐܟܐ ܝܘܪܟܐ ܓܠܝܐ. ܝܘܪܟܐ ܓܠܝܐ ܕܟܠ ܓܘܢܐ، ܝܥܢܝ ܝܘܪܟܐ ܓܠܝܐ ܕܟܠ لون ܡܢ ألوان ܕܒܗܪܐ، ܟܐ ܡܫܚܠܦ ܡܢ ܝܘܪܟܐ ܓܠܝܐ ܕܓܘܢܐ ܐܚܪܢܐ، ܘܐܘܐ ܝܘܪܟܐ ܓܠܝܐ ܟܐ ܫܒܩ ܠܗ ܕܝܗܒܠ ܠܗ ܓܘܢܐ. ܝܥܢܝ ܒܬ ܐܡܪܚ إنه ܩܝ ܐܝܬܢ ܓܘܢܐ ܣܡܘܩܐ ܘܓܘܢܐ ܒܢܦܫܝܐ ܘܓܘܢܐ ܫܥܘܬܐ ܘܓܘܢܐ ܝܪܩܐ وإلى آخره. ܐܢܐ ܓܘܢ̈ܐ ܟܠܗ ܡܢܝ ܡܚܕܕ ܠܗ؟ ܟܐ ܡܚܕܕ ܠܗ ܝܘܪܟܐ ܓܠܝܐ. ܝܥܢܝ ܐܢ ܐܬܚ ܐܢ ܡܝܬܚ سؤال إنه ܡܢܝ ܡܚܕܕ ܠܗ، ܝܢ ܡܢܝ ܡܬܚܒ ܠܗ ܓܘܢܐ ܕܒܗܪܐ ܡܬܚܙܝܢܐ، ܟܐ ܦܐܫ ܡܬܘܚܒܐ ܡܨܥܝܘܬܐ ܕܝܘܪܟܐ ܓܠܝܐ. ܟܠ ܒܗܪܐ ܐܝܬܠܗ ܝܘܪܟܐ ܓܠܝܐ ܡܫܚܠܦܐ. ܝܥܢܝ ܟܠ ܓܘܢܐ ܐܝܬܠܗ ܝܘܪܟܐ ܓܠܝܐ ܡܫܚܠܦܐ. ܗܠܐ ܡܘܕܟܪܢ ܠܐܟܐ ܓܘܢ̈ܐ ܡܫܚܠܦ̈ܐ ܓܘ ܛܠܐ ܡܬܚܙܝܢܐ، ܝܘܪܟܐ ܓܠܝܐ ܡܫܚܠܦܐ. ܝܥܢܝ ܟܠ ܓܘܢܐ ܐܝܬܠܗ ܝܘܪܟܐ ܓܠܝܐ ܡܫܚܠܦܐ. ܠܐ ܝܠܗ نفس ܕܝܘܪܟܐ ܓܠܝܐ ܕܓܘܢܐ ܒܝܬܐ. ܟܠ ܓܘܢܐ ܐܝܬܠܗ ܝܘܪܟܐ ܓܠܝܐ ܡܫܚܠܦܐ. فإذا ܡܢܝ ܡܚܕܕ ܠܗ ܐܠܢ لون ܕܓܘܢܐ؟ ܟܐ ܡܚܕܕ ܠܗ ܐܠܢ لون ܕܝܗ، لون ܕܐܘܐ ܒܗܪܐ ܡܬܚܙܝܢܐ، ܟܐ ܡܚܕܕ ܠܗ ܐܠܢ ܓܘܢܐ ܕܝܗ ܝܘܪܟܐ ܓܠܝܐ ܡܫܚܠܦܐ. ܐܬܚ ܐܠ ܕܨܒܥܐ ܕܦܠܣܬܝܕܐ ܝܪܘܩܬܐ. ܐܬܚ ܐܠ ܕܨܒܥܐ ܕܦܠܣܬܝܕܐ ܝܪܘܩܬܐ. طبعا ܐܚܢܝ ܡܐܟ ܕܝܠܦܚ، ܡܐܟ ܕܫܩܝܠܚ ܓܘ صفوف ܐܚܪ̈ܢܐ، ܝܕܥܚ إنه ܦܠܣܬܝܕܐ ܝܪܘܩܬܐ ܝܠܗ ܚܒܝܫܬܐ ܥܠ ܨܒܥܐ ܕܟܠܘܪܘܦܝܠ. ܡܐܟ ܕܝܕܥܚ إنه ܦܠܣܬܝܕܐ ܝܪܘܩܬܐ ܝܠܗ ܚܒܝܫܬܐ ܥܠ ܨܒܥܐ ܕܟܠܘܪܘܦܝܠ. ܟܠܢ ܝܕܥܚ ܠܗ ܐܝܐ معلومة. ولهذا ܝܠܗ ܝܪܘܩܬܐ. ܡܢܝ ܝܠܗ ܗܘܐ ܠܗ ܓܘܢܐ ܕܝܗ ܝܪܘܩܐ؟ ܝܠܗ ܗܘܐ ܠܗ مادة ܕܟܠܘܪܘܦܝܠ ܕܝܠܗ موجودة ܓܘ ܟܠ ܦܠܣܬܝܕܐ ܝܪܘܩܬܐ. فإذا أول سطر ܝܠܗ مهم، ܐܝܬ ܨܒܥܐ ܡܫܚܠܦܐ ܓܘ ܚܠܒܐ ܕܬܝܠܘܟܘܝܕܬ ܘܒܘܫ ܝܨܝܦܐ ܝܠܗ ܨܒܥܐ ܕܩܪܝ ܟܠܘܪܘܦܝܠ. ܝܥܢܝ أهم ܨܒܥܐ ܕܝܠܗ موجودة ܓܘ ثايلاكويدات ܝܠܗ ܨܒܥܐ ܕܟܠܘܪܘܦܝܠ. بعدين ܐܬܚ ܐܢܝ ܬܪܝ ܐܕܫ̈ܐ ܒܘܫ ܦܪܝܣܐ ܩܪܝ ܟܠܘܪܘܦܝܠ ܐܠܦ ܘܟܠܘܪܘܦܝܠ ܒܝܬ. فإذن ܟܡܐ ܐܕܫ̈ܐ ܡܢ ܟܠܘܪܘܦܝܠ ܐܝܬܠܢ؟ ܐܠܦ ܘܒܝܬ. ܘܐܢܝ ܐܕܫ̈ܐ ܝܠܗ ܒܘܫ ܦܪܝܣܐ ܓܘ ܨܒܥܐ؟ ܝܠܗ ܟܠܘܪܘܦܝܠ. ܟܡܐ ܐܕܫ̈ܐ ܡܢ ܟܠܘܪܘܦܝܠ ܐܝܬܠܢ؟ ܐܝܬܠܢ ܟܠܘܪܘܦܝܠ ܐܠܦ ܘܟܠܘܪܘܦܝܠ ܒܝܬ. طبعا ܐܝܬܠܢ ܠܐܟܐ سؤال ܒܬܪ ܕܝܗ، ܡܐ ܝܠܗ ܚܠܦܐ ܒܝܢ ܪܘܟܒܐ ܕܕܩܬܐ ܕܟܠܘܪܘܦܝܠ ܐܠܦ ܘܟܠܘܪܘܦܝܠ ܒܝܬ؟ ܡܐ ܝܠܗ ܚܠܦܐ ܒܝܢ ܪܘܟܒܐ ܕܟܠܘܪܘܦܝܠ ܐܠܦ ܘܟܠܘܪܘܦܝܠ ܒܝܬ؟ ܒܐܬܚ جواب ܕܝܢ ܝܠܗ ܡܢ ܒܬܪ ܐܣܟܝܡܐ ܕܬܪܝ ܐܪܒܥܐ، ܡܝܙ ܟܠܘܪܘܦܝܠ ܐܠܦ، ܐܝܐ نقطة ܩܕܡܝܬܐ ܝܠܗ. ܡܝܙ ܟܠܘܪܘܦܝܠ ܐܠܦ ܟܘܝܐ ܠܗ ܒܘܫ ܒܨܘܪܐ ܡܢ ܓܘܢܐ ܙܪܩܐ، ܘܟܘܝܐ ܠܗ ܒܘܫ ܓܘܪܐ ܡܢ ܓܘܢܐ ܣܡܘܩܐ. ܝܥܢܝ ܟܠܘܪܘܦܝܠ ܐܠܦ ܝܠܗ مختص ܒܬܪܝܢ ܓܘܢ̈ܐ، ܡܝܙ ܬܪܝܢ ܓܘܢ̈ܐ. ܐܠܐ ܟܡܝܘܬܐ ܒܘܫ ܓܘܪܬܐ ܐܢܝ ܝܠܗ ܓܘܢܐ ܣܡܘܩܐ، ܟܡܝܘܬܐ ܒܘܫ ܙܥܘܪܬܐ ܝܠܗ ܓܘܢܐ ܙܪܩܐ. ܝܥܢܝ ܡܝܙ ܐܢܐ ܬܪܝ ܓܘܢ̈ܐ، ܒܣ ܟܡܝܘܬܐ ܒܘܫ ܓܘܪܬܐ ܝܠܗ ܣܡܘܩܐ ܘܟܡܝܘܬܐ ܒܘܫ ܙܥܘܪܬܐ ܝܠܗ ܙܪܩܐ. ܐܝܐ ܝܗܘܐ نقطة ܩܕܡܝܬܐ ܒܚܡܘܬܐ ܕܡܐ ܕܡܝܙ ܠܗ ܡܢ ܟܠܘܪܘܦܝܠ ܒܝܬ. نقطة ܬܪܝ، ܐܠܐ ܟܠܘܪܘܦܝܠ ܐܠܦ ܘܟܠܘܪܘܦܝܠ ܒܝܬ ܠܐ ܡܝܨܝ ܪܒܐ ܡܢ ܒܗܪܐ ܝܪܘܩܐ. ܐܝܐ ܬܪܝ، ܝܠܗ ܟܠܘܪܘܦܝܠ ܐܠܦ ܘܟܠܘܪܘܦܝܠ ܒܝܬ ܠܐ ܡܝܨܝ ܪܒܐ ܡܢ ܒܗܪܐ ܝܪܘܩܐ. ܝܥܢܝ ܬܪܘܬܢܝܗܝ ܠܐ ܡܝܨܝ ܒܗܪܐ ܝܪܘܩܐ. ܐܢܝ ܡܝܨܝ، ܡܝܨܝ ܣܡܘܩܐ ܘܙܪܩܐ. ܘܐܢܝ ܚܠܦ ܐܗܐ ܩܒܠܝ ܠܓܘܢ̈ܐ ܝܪܘܩܐ ܒܥܛܦܬܐ ܝܢ ܡܘܒܠܬܐ، ܥܠ ܗܕܟ ܟܐ ܗܘܐ ܛܪܦܐ ܚܕܬܐ ܘܪܘܟܒܐ ܝܥܝܬܢܝܐ ܐܚܪܢܐ. ܬܚܘܫ ܥܠ ܟܘܝܠܐ ܓܘܪܐ ܡܢ ܟܠܘܪܘܦܝܠ ܝܪܘܩܐ. فإذن ܒܐܬܚ ܐܟܐ ܬܪܬܢܝܗܝ ܠܐ ܡܝܨܝ ܓܘܢܐ ܝܪܘܩܐ. ܝܡܝܨܝ ܓܘܢܐ ܣܡܘܩܐ ܘܙܪܩܐ، ܐܠܐ ܟܡܝܘܬܝܗܝ مختلفة ܒܝܢ ܬܪܬܢܝܗܝ ܐܕܫ̈ܐ ܕܟܠܘܪܘܦܝܠ. ܐܝܬܠܢ ܟܠܘܪܘܦܝܠ ܐܠܦܝܬܐ ܐܣܝܪܐ ܝܠܗ ܬܪܝܨܐܝܬ، ܟܠܘܪܘܦܝܠ ܐܠܦܝܬܐ ܐܣܝܪܐ ܝܠܗ ܬܪܝܨܐܝܬ ܦܘܥܠܐ ܒܗܪܝܐ ܓܘ ܒܢܝܢܐ ܒܗܪܝܐ. ܝܥܢܝ ܐܝܢܝ ܡܢܝܗܝ ܝܠܗ مباشرة، ܐܝܐ ܝܠܗ ܚܕ نقطة ܐܚܪܬܐ. ܟܠܘܪܘܦܝܠ ܐܠܦܝܬܐ ܐܣܝܪܐ ܝܠܗ ܬܪܝܨܐܝܬ ܦܘܥܠܐ ܒܗܪܝܐ ܓܘ ܒܢܝܢܐ ܒܗܪܝܐ. ܝܥܢܝ ܐܝܢܝ ܡܢܝܗܝ ܝܠܗ مباشر ܓܘ ܒܢܝܢܐ ܒܗܪܝܐ؟ ܟܠܘܪܘܦܝܠ ܐܠܦ. ܟܠܘܪܘܦܝܠ ܒܝܬ ܝܠܗ ܨܒܥܐ ܡܥܕܪܢܐ، ܥܕܪ ܟܠܘܪܘܦܝܠ ܐܠܦ ܥܠ ܩܛܥܐ ܕܬܘܩܒܐ ܒܗܪܝܐ. ܝܥܢܝ ܡܢܝ ܩܐܡ ܒܒܢܝܢܐ ܒܗܪܝܐ؟ ܟܠܘܪܘܦܝܠ ܐܠܦ. ܐܠܐ ܡܢܝ ܩܐܡ ܒܥܕܪܢܬܐ ܕܝܗ ܥܠ ܩܛܥܐ ܕܬܘܩܒܐ؟ ܩܐܡ ܒمساعدة ܕܝܗ، ܒܥܕܪܢܬܐ ܕܝܗ ܥܠ ܩܛܥܐ ܕܬܘܩܒܐ ܩܐܡ ܟܠܘܪܘܦܝܠ ܒܝܬ. ܦܐܫ ܫܡܐ ܕܝܗ ܨܒܥܐ ܡܥܕܪܢܐ. فإذن ܐܢ ܐܬܐ ܠܗ سؤال ܐܘ ܐܢ ܐܬܐ ܠܗ فراغ، ܐܝܢܝ ܡܢ ܡܕ ܐܬܐ ܝܠܗ ܨܒܥܐ ܡܥܕܪܢܐ، ܐܘ ܡܕ ܐܬܐ ܐܘ فراغ ܝܠܗ ܨܒܥܐ ܡܥܕܪܢܐ، ܐܝܬܠܢ ܟܠܘܪܘܦܝܠ ܒܝܬ ܝܠܗ ܨܒܥܐ ܡܥܕܪܢܐ. ܘܐܝܢܝ ܩܐܡ ܒܒܢܝܢܐ ܒܗܪܝܐ؟ ܟܠܘܪܘܦܝܠ ܐܠܦ ܩܐܡ ܒܒܢܝܢܐ ܒܗܪܝܐ بصورة مباشرة. طبعا ܐܝܬܠܢ ܚܕܟܡܐ ܡܪܟܒ̈ܐ ܐܚܪ̈ܢܐ ܐܘ ܚܕܟܡܐ ܗܘܠܐ ܐܚܪ̈ܢܐ، ܐܠܐ ܡܪܟܒ̈ܐ ܐܚܪ̈ܢܐ ܕܐܝܬ ܓܘ ܚܠܒܐ ܕܬܝܠܘܟܘܝܕ ܐܝܟ ܟܪܘܬܝܢ̈ܐ، ܫܥܘܬܐ ܘܦܘܪܬܘܩܠܝܐ ܨܪܘܐ. ܟܐ ܦܠܚܝ ܐܝܟ ܨܒܥܐ ܡܥܕܪܢܐ. ܝܥܢܝ ܐܝܬܠܢ ما عدا ܟܠܘܪܘܦܝܠ ܐܠܦ، ܟܠܘܪܘܦܝܠ ܒܝܬ، ܐܝܬܠܢ ܚܕܟܡܐ ܟܪܘܬܝܢ̈ܐ. ܐܢܝ ܟܪܘܬܝܢ̈ܐ ܐܦ ܝܠܗܝ ܨܒܥܐ ܡܥܕܪܢܐ. ܐܝܟܐ ܝܠܗܝ موجودين؟ ܝܠܗܝ ܓܘ ܚܠܒܐ ܕܬܝܠܘܟܘܝܕ. ܝܥܢܝ ܐܢ ܐܬܐ ܠܢ سؤال، ܐܝܟܐ ܝܠܗܝ موجودين ܐܢܝ ܟܪܘܬܝܢ̈ܐ؟ ܝܠܗܝ ܓܘ ܚܠܒܐ ܕܬܝܠܘܟܘܝܕ. ܡܐ ܝܠܗ ܟܪܘܬܝܢ̈ܐ؟ ܝܠܗ ܨܒܥܐ ܡܥܕܪܢܐ. ܝܥܢܝ ما عدا ܟܠܘܪܘܦܝܠ ܐܠܦ، ܐܝܬܠܢ ܟܠܘܪܘܦܝܠ ܒܝܬ. ܐܡܝܪܢ ܐܚܢܝ ܡܐܟ ܕܡܘܕܟܪܢ ܟܠܘܪܘܦܝܠ ܐܠܦ ܝܠܗ ܐܢܢܩܝܐ ܓܘ ܒܢܝܢܐ ܒܗܪܝܐ. ܟܠܘܪܘܦܝܠ ܒܝܬ ܝܡܥܕܪ ܟܠܘܪܘܦܝܠ ܐܠܦ ܥܠ ܩܛܥܐ ܕܬܘܩܒܐ. ܐܠܐ ܟܪܘܬܝܢ̈ܐ ܝܠܗܝ موجود ܓܘ ܚܠܒܐ ܕܬܝܠܘܟܘܝܕ ܘܝܠܗܝ ܨܒܥܐ ܡܥܕܪܢܐ. طبعا ܠܘܢܝܗܝ ܡܛܘ ܠܗ ܠܘܢܐ ܕܬܝܠܘܟܘܝܕ، ܝܡܫܚܠܦ ܝܠܗ ܫܥܘܬܐ ܘܦܘܪܬܘܩܠܝܐ ܨܪܘܝܐ، ܝܡܫܚܠܦ ܡܢ ܠܘܢܐ ܕܟܠܘܪܘܦܝܠ. ܟܠܘܪܘܦܝܠ دائما معروف ܝܠܗ ܒܓܘܢܐ أخضر، ܐܠܐ ܒܓܘܢܐ ܝܪܘܩܐ، ܐܠܐ ܟܪܘܬܝܢ̈ܐ ܝܠܗܝ ܓܘܢܝܗܝ مختلف، ܝܠܗܝ ܫܥܘܬܐ ܘܦܘܪܬܘܩܠܝܐ ܘܨܪܘܝܐ. فإذا ܒܣ ܚܙܚ ألوان ܫܥܘܬܐ ܘܦܘܪܬܘܩܠܝܐ ܘܙܪܘܝܐ ܓܘ نباتات ܝܢ ܓܘ ܝܥܝܬܐ، ܝܠܗܝ ܐܢܝ ܨܒܥ̈ܐ ܕكاروتين، ܝܠܗܝ ܫܥܘܬܐ ܘܦܘܪܬܘܩܠܝܐ ܘܙܪܘܝܐ. ܬܡܐ ܝܠܗܝ ܨܒܥ̈ܐ ܡܥܕܪ̈ܢܐ ܡܐܟ ܕܐܡܝܪܢ. طبعا ܐܢܝ كاروتين ܡܝܨܝ ܒܗܪܐ ܕܠܐ ܡܨܐ كلوروفيل ܡܝܨ ܠܗ. ܫܘܠܐ ܕܨܒܥ̈ܐ ܡܥܕܪ̈ܢܐ ܡܢܕܝ ܝܠܗ؟ ܝܡܝܨܝ ܒܗܪܐ ܕܠܐ ܡܨܐ كلوروفيل ܡܢ ܕܡܝܨ ܠܗ، ܠܐ ܡܨܐ كلوروفيل ܐܠܦ ܕܡܝܨ ܠܗ. ܟܐ ܥܕܪܝ ܨܒܥ̈ܐ ܡܥܕܪ̈ܢܐ ܝܥܝܬܐ ܥܠ ܠܩܛܐ ܕܪܒܐ ܡܢ ܬܘܩܦܐ ܕܐܝܬܢ ܓܘ ܒܗܪܐ. أكيد ܫܘܠܗ ܡܢܕܝ ܝܠܗ؟ مساعدة ܝܥܝܬܐ ܠܩܛܐ ܕܬܘܩܦܐ ܕܒܗܪܐ. طبعا ܓܘ ܛܪܦܐ ܕܝܥܝܬܐ ܗܘܝ ܨܒܥܐ ܕكلوروفيل ܝܬܝܪ ܒܦܪܝܘܬܐ. أكيد دائما ܐܢ ܫܩܠܚ ܛܪܦܐ ܕܝܥܝܬܐ ܡܐ ܠܘܢܐ ܗܘܐ؟ ܛܪܦܐ ܕܝܥܝܬܐ دائما ܝܗܘܐ ܓܘܢܐ ܝܪܘܩܐ، ܝܗܘܐ ܓܘܢܐ ܕܝܗ أخضر. ܝܥܢܝ ܡܢܝ ܝܠܗ ܒܘܫ ܡܐܬܪܐ، ܡܢܝ ܝܠܗ ܒܘܫ موجود ܓܘ ܛܪܦܐ ܕܝܥܝܬܐ؟ ܓܘ ܛܪܦܐ ܕܝܥܝܬܐ ܗܘܐ ܨܒܥܐ ܕكلوروفيل ܝܬܝܪ ܒܦܪܝܘܬܐ. ܝܥܢܝ ܨܒܥܐ ܕكلوروفيل ܝܠܗ ܝܬܝܪ وجود، ܝܠܗ أكثر وجود ܓܘ ܛܪܦܐ ܕܝܥܝܬܐ. ܟܐ ܛܫܝ ܓܘܢ̈ܐ ܕܨܒܥ̈ܐ ܐܚܪ̈ܢܐ. أكيد ܐܝܬܠܢ ܓܘܢ̈ܐ ܐܚܪ̈ܢܐ ܒܣ ܦܝܫܝ ܡܛܘܫܝܐ. ܡܢܝ ܝܠܗ ܓܘܢܐ ܕܒܘܫ ܦܠܛ؟ ܡܢܝ ܝܠܗ ܓܘܢܐ ܕܒܘܫ ܡܒܝܢ ܓܘ ܛܪܦܐ ܕܝܥܝܬܐ؟ ܝܠܗ ܓܘܢܐ ܕكلوروفيل. ܐܠܐ ܚܙܚ ܚܕܟܡܐ ܨܒܥ̈ܐ ܐܚܪ̈ܢܐ ܗܘܝ ܡܬܚܙܝܢ̈ܐ ܒܓܠܝܘܬܐ ܓܘ ܕܐܢܝ ܦܐܪ̈ܐ، ܦܐܪ̈ܐ ܘܗܒܒ̈ܐ. ܐܝܬܠܢ ܨܒܥ̈ܐ ܐܚܪ̈ܢܐ ܓܘ ܦܐܪ̈ܐ ܘܗܒܒ̈ܐ ܝܠܗ ܝܬܝܪ ܓܠܝܘܬܐ. ܝܥܢܝ ܐܢ ܐܬܚ مثلا ܠܘܢܐ ܕܚܕ وردة ܓܘ ܚܕ نبات معين، ܛܪܦܐ ܕܐܘܐ وردة ܝܠܗ ܛܪܦܐ ܕܝܗ ܠܘܢ ܝܪܘܩܐ. ܐܠܐ ܐܢ ܐܬܚ ܠوردة ܝܠܗ ܚܕ ܠܘܢ ܐܚܪܢܐ، ܡܐܟ ܚܘܪܐ ܝܢ ܙܪܥܐ ܝܢ ܣܡܘܩܐ، حسب ܠܘܢ ܕوردة. فإذا ܐܟܐ ܡܢܕܝ ܝܠܗ؟ ܐܢܐ ܝܠܗ ܨܒܥ̈ܐ ܐܚܪ̈ܢܐ ܗܠܐ ܦܠܝܛܐ بوضوح ܐܡܪܚ ܠܗ، ܗܠܐ ܡܘܒܝܢܐ بوضوح ܓܒܐ ܕܐܢܐ. ܐܠܐ ܓܘ ܛܪܦܐ ܡܝܐ ܡܘܒܝܢܐ ܒܘܫ وضوح؟ ܝܠܗ كلوروفيل ܡܘܒܝܢܐ ܓܘ وضوح. ܒܐܬܚ ܠܐܟܐ ܐܝܬܠܢ تعليل آخر سطرين، ܐܝܬܠܢ تعليل آخر سطرين ܡܢ ܕܐܝ فقرة. ܓܘ ܐܩܡܐ ܕܬܫܪܝܬܐ ܝܦܐܫ ܡܣܘܟܪܐ ܓܘܢܐ ܕكلوروفيل. ܝܥܢܝ ܓܘ ܐܩܡܐ ܕܬܫܪܝܬܐ ܒܚܙܚ إنه ܟܠܝܗܝ ܛܪ̈ܦܐ ܦܝܫܠܗܝ تقريبا لون برتقالي. ܡܚܙܝ ܥܠܬܐ. مثلا سؤال، ܡܚܙܝ ܥܠܬܐ ܕܓܘ ܐܩܡܐ ܕܬܫܪܝܬܐ ܟܠܝܗܝ ܛܪ̈ܦܐ ܕܝܥܝܬܐ ܝܦܝܫܝ ܒܓܘܢܐ ܣܪܘܝܐ ܝܢ ܦܝܫܝ ܒܓܘܢܐ ܒܪܬܘܩܠܝܐ. ܠܡܐ؟ ܦܘܢܝܐ ܝܠܗ ܒܣܒܒ ܟܐ ܫܚܠܦ كلوروفيل ܠܨܒܥ̈ܐ ܡܥܕܪ̈ܢܐ، ܟܐ مختفي كلوروفيل، ܠܐ ܡܒܝܢ. ܝܥܢܝ ܝܦܐܫ ܡܛܠܩܐ ܨܒܥܐ ܕكلوروفيل، ܝܡܛܠܩ ܓܘ ܐܩܡܐ ܕܬܫܪܝܬܐ ܓܘ فصل الخريف، ܝܦܐܫ ܡܛܠܩܐ ܨܒܥܐ ܕكلوروفيل، ܘܡܢܝ ܡܒܝܢ ܒܫܘܦܐ ܕܝܗ؟ ܝܡܒܝܢ ܒܫܘܦܐ ܕܝܗ كاروتينܐ. ܥܠ ܗܕܐ ܒܚܙܚ ܛܪ̈ܦܐ ܕܝܥܝܬܐ ܓܘ ܐܩܡܐ ܕܬܫܪܝܬܐ ܝܠܗܝ ܓܘܢܝܗܢ، ܒܚܙܚ ܠܗ ܓܘܢܝܗܢ دائما برتقالي ܘܠܐ ܗܘܐ ܓܘܢܝܗܢ أخضر. فإذا ܐܢ ܐܬܐ ܠܢ تعليل ܡܚܙܝ ܥܠܬܐ ܕܓܘ ܐܩܡܐ ܕܬܫܪܝܬܐ ܗܘܐ ܓܘܢܐ ܕܛܪ̈ܦܐ ܕܝܥܝܬܐ ܗܘܐ ܒܪܬܘܩܠܝܐ ܘܠܐ ܗܘܐ ܝܪܘܩܐ، ܒܐܡܪܚ جواب بسبب إنه ܝܡܬܠܩ ܨܒܥܐ ܕكلوروفيل ܘܝܦܝܫܝ ܐܢܝ ܨܒܥ̈ܐ ܐܚܪ̈ܢܐ ܡܥܕܪ̈ܢܐ ܕܝܠܗܝ ܨܒܥܐ ܕكاروتينܐ. ܐܘܐ ܝܠܗ تعليل ܕܝܢ، ܐܘ ܐܘܐ ܝܠܗ جواب التعليل ܕܝܢ ܕنهاية ܕܐܝܐ فقرة.